ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܬܦܩܚ، ܚܕܝܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܚܕ ܕܪܫܐ ܚܕܬܐ. ܐܚܢܝ ܕܝܗ ܒܟܘܪܣ ܬܪܝ ܝܘܚ ܓܘ ܡܠܘܐܐ ܕܬܫܥܝܬܐ. طبعا ܫܩܠ ܠܢ ܕܪܣܐ ܕܦܝܕ ܠܗ ܒܘܬ ܡܘܕܝ ܓܙܪܬܐ ܥܪܒܝܬܐ ܘܡܝܕܥܬܐ ܕܝܗ ܘܐܝܟܐ ܢܦܠܐ. ܚܪܬܐ ܫܩܠ ܠܢ ܐܢܢܩܝܘܬܐ ܕܡܟܐ ܓܘ ܬܫܥܝܬܐ، ܐܡܝܪܗ ܐܝܬ ܠܗ ܬܪܝ ܐܢܢܩܝܘܬ̈ܐ، ܐܢܢܩܝܘܬܐ ܕܝܬܢܝܬܐ ܘܐܢܢܩܝܘܬܐ ܬܓܪܝܬܐ. ܫܩܠ ܠܢ ܒܘܬ ܫܠܝܚܐ، ܡܨܚ ܐܡܪܚ ܚܝܘܬܐ ܕܝܗ، ܡܝܕܥܬܐ ܕܝܗ، ܚܝܘܬܐ ܕܝܗ، ܟܠܝܗܝ ܦܝܫ ܠܗܝ ܐܡܝܪ̈ܐ ܓܘ ܕܐܗܐ ܕܪܫܐ. ܘܚܪܬܐ طبعا ܠܐܟܐ ܡܛܝܐ ܝܠܗ ܢܘܒܝܘܬܐ ܐܠܗ ܕܝܗ، ܡܐܟ ܕܝܘܚ ܡܕܟܘܪܐ ܘܡܨܝܐ ܝܠܗ ܡܨܐ ܬܡܐ ܗܘܕܚ ܘܪܐ ܝܠܗ، ܝܥܢܝ ܦܝܫܐ ܠܐܟܐ ܚܕܟܡܐ ܡܗܝܡܘܢ̈ܐ ܝܢ ܒܝܗ ܕܝܗ، ܦܦܝܫܐ ܝܠܗ ܬܪܝ ܩܪܝܬ̈ܐ، ܝܥܢܝ ܡܨܚ ܐܡܪܚ ܠܗ الدعوة السرية أو الدعوة العلنية ܕܝܠܗ ܒܝܗ ܩܝܡܐ ܕܝܗ ܫܠܝܚܐ ܡܚܡܕ. ܨܦܝܝ. طبعا ܠܐܟܐ ܩܘܪܝܫ، ܡܨܚ ܐܡܪܚ ܡܓܪܘܒܐ ܝܠܗ ܟܠܗ ܐܘܪ̈ܚܬܐ ܩܕ ܡܟܠܝܐ ܩܐ ܫܠܝܚܐ ܒܐܘܪ̈ܚܬܐ ܕܝܗ، ܘܡܨܚ ܐܡܪܚ ܘܠܐ ܫܒܩܬܐ ܕܝܗ، ܡܨܚ ܐܡܪܚ ܩܕ ܦܪܣ ܬܘܕܝܬܐ ܕܝܗ. ܩܐ ܒܘܬ ܗܕܟ ܠܐܟܐ ܡܫܩܠ ܪܙܢܝ 103 ܫܢ̈ܐ، ܐܕܝܘܡ ܗܘܡܢܐ ܒܝܗ ܕܝܗ ܝܗܘܐ ܒܪܘܢܐ ܕܡܡܐ ܕܝܗ ܥܠܝ، ܚܒܪܐ ܕܝܗ ܐܒܘ ܒܟܪ، ܡܨܚ ܐܡܪܚ زبير بن حارثة، ܐܢܝ ܟܠܝܗܝ، ܐܢܝ ܝܗܘܐ ܡܗܘܡܢܐ ܒܝܗ ܕܝܗ، ܫܩܠ ܒܟܬܐ ܕܝܗ خديجة. طبعا ܐܢܝ ܐܝܟܐ ܟܦܫܝ ܓܘ ܡܫܩܠ ܪܙܢܝ، ܟܦܫܝ ܓܘ ܚܕ ܒܝܬܐ، ܫܡܐ ܕܝܗ ܒܝܬܐ ܕܐܪܩܡ ܒܢ ܐܪܩܡ. ܐܦ ܦܐܫ ܠܘܟ تعريف ܓܘ ܦܐܬܐ ܕ87 مقطع ܩܕܡܝܐ. ܐܪܩܡ ܒܢ ܐܪܩܡ ܝܠܗ ܗܘ ܒܝܬܐ ܕܟܦܫܝ ܗܘܘ ܡܫܠܡܢ̈ܐ ܓܘܗ ܕܝܗ، ܡܬܚܐ ܕܡܫܩܠ ܪܙܢܝܐ، ܩܕ ܕܪܫܝ ܗܘܘ ܨܒܘܬܐ ܕܬܘܕܝܬܝܗܝ، ܘܡܨܚ ܐܡܪܚ ܕܐܟܝ ܦܝܫܐ ܦܪܣܬܐ. ܗܪ ܚܪܬܐ ܥܒܪܐ ܓܘ ܚܕ ܪܗܛܐ ܐܚܪܢܐ، ܝܠܗ ܡܫܩܠܐ ܐܚܪܢܐ، ܝܠܗ ܡܫܩܠܐ ܓܠܝܐ، ܐܘ ܡܨܚ ܐܡܪܚ الدعوة العلنية، ܝܠܗ ܡܕܘܥܐ ܝܠܗ ܩܐ ܟܠ ܐܢܫܐ ܩܕ ܗܘ ܝܠܗ ܢܒܝܐ، ܘܩܝܡܐ ܝܢܐ ܩܘܪܝܫ ܐܠܗ ܕܝܗ، ܡܨܚ ܐܡܪܚ ܡܦܠܘܚܐ ܝܢܐ ܟܠ ܐܘܪ̈ܚܬܐ ܩܐ ܡܡܪܥܬܐ ܕܝܗ. ܚܪܬܐ ܬܚܡܘܢܐ ܝܠܗ ܫܠܝܚܐ ܩܕ ܥܒܕ ܬܘܬܒܘܬܐ ܩܐ ܐܝܟܐ؟ ܩܐ ܚܒܫܐ. ܨܦܝܝ، ܐܡܝܪܢ ܩܐ ܡܘܕܝ ܥܠܬܐ ܐܡܝܪܢ؟ ܠܡܐ ܥܒܕ ܠܗ ܫܠܝܚܐ ܬܘܬܒܘܬܐ ܩܐ ܚܒܫܐ؟ ܥܠܬܐ ܕܬܘܬܒܘܬܐ ܩܐ ܚܒܫܐ ܝܠܗ ܚܕ، ܡܨܚ ܐܡܪܚ ܥܠܬܐ ܕܙܝܕܬܐ ܕܡܡܪܥܬܐ، ܡܨܚ ܐܡܪܚ ܣܘܠܐ ܘܓܘܢܚܐ ܕܩܡ ܥܒܕܝ ܠܗ ܩܘܪܝܫ ܐܠ ܫܠܝܚܐ ܘܡܫܠܡܢ̈ܐ، ܡܨܚ ܐܡܪܚ ܐܘܐ ܗܘܐ ܝܠܗ ܚܕ ܥܠܬܐ، ܚܕ سبب ܩܐ، ܡܨܚ ܐܡܪܚ ܥܪܩܬܐ ܕܝܗܝ. ܝܥܢܝ ܩܘܪܝܫ ܥܒܕܐ ܝܢܐ ܚܠܘܨܝܐ ܐܠܝܗܝ، ܩܡ ܬܚܡܘܢܐ ܦܬ ܥܪܩ. ܨܦܝܝ. ܐܝܟܐ ܝܢܐ ܬܚܡܘܢܐ ܕܥܪܩ؟ ܚܫܐ ܠܐܟܐ ܐܬܝܐ ܝܠܗ ܠܚܒܫܐ. ܚܙܘܡ طلاب. ܐܝܐ ܝܠܗ ܠܐܟܐ ܚܒܫܐ. ܡܨܚ ܐܡܪܚ ܐܝܐ ܝܠܗ ܚܒܫܐ. ܐܟܐ ܐܝܐ ܚܒܫܐ ܝܠܗ. ܚܒܫܐ ܐܬܝܐ ܠܐܟܐ ܡܢ ܡܟܐ، ܦܝܕܐ ܠܝܡܐ ܣܡܘܩܐ ܘܐܬܝܐ ܡܛܝܐ ܠܚܒܫܐ، ܘܩܒܠ ܠܗ ܡܠܟܐ ܕܚܒܫܐ، ܡܠܟܐ نجاشي، ܩܒܠ ܠܗ ܒܟܠ ܫܝܢܐ ܘܫܠܡܐ. طبعا ܓܘ ܚܒܫܐ ܡܪܐ ܡܕܟܘܪܐ ܝܠܗ ܩܕ ܠܝܬ ܗܘܐ ܡܘܫܡ ܕܝܗ، ܠܝܬ ܗܘܐ ܫܘܦܐ ܕܩܘܪܝܫ ܓܘܗ ܕܝܗ. ممكن ܩܘܪܝܫ ܗܘܐ ܫܘܦܐ ܕܝܗ ܓܘ ܫܪܒܝܬܐ ܕܡܘܕܝ ܓܙܪܬܐ ܥܪܒܝܬܐ، ممكن العراق، الشام، اليمن. ܒܣ ܓܘ ܐܬܝܘܦܝܐ، ܝܥܢܝ ܓܘ ܚܒܫܐ، ܠܝܬ ܗܘܐ ܠܗ ܫܘܦܐ ܩܘܪܝܫ، ܩܐ ܒܘܬ ܗܕܟ ܡܓܘܒܐ ܠܗ ܩܕ ܐܙܠ ܬܡܐ. طبعا ܫܩܠ ܠܝ تعريف نجاشي طلاب، ܦܐܬܐ 80، ܓܪܓܐ 3، نجاشي ܝܗܘܐ ܡܠܟܐ ܕܚܒܫܐ، ܡܝܘܩܪ ܠܗ ܩܐܠܝܗܝ ܘܩܡ ܩܒܠ ܠܗ ܒܫܝܢܐ. ܐܘܐ ܝܗܘܐ بالنسبة لتعريف نجاشي. واضح ܝܠܗ طلاب؟ ܨܦܝܝ. ܚܪܬܐ طبعا ܩܘܪܝܫ ܕܚܙܐ ܠܗ ܠܐ ܡܛܐ ܠܗ ܚܕ نتيجة ܒܕܐܘܐ ܦܘܠܚܢܐ ܕܝܗ، ܒܕܐܘܐ ܥܡܠܐ ܕܝܗ. ܩܡ ܠܗ ܡܘ ܥܒܕ ܠܗ؟ ܥܒܕ ܠܗ ܩܛܥܬܐ ܓܘܢܝܬܐ، مقاطعة عامة. مقاطعة عامة ܡܘ ܡܢܕܝ ܗܘܐ؟ ܝܥܢܝ ܡܨܚ ܐܡܪܚ ܝܠܗ، طبعا ܒܬܪ ܕܪܝ ܣܓܕܐ ܕܝܗܝ، ܘܗܘ ܠܐ ܡܘܢܬܐ ܝܠܗ ܒܬ ܡܛܐ ܠܢܝܫܐ ܕܝܗ، ܒܥܪܝܬܐ ܕܡܫܠܡܢ̈ܐ ܘܫܠܝܚܐ. ܬܡܐ ܡܛܝܐ ܝܠܗ ܠܡܟܐ، ܘܬܦܩܐ ܝܢܐ ܡܨܚ ܐܡܪܚ ܚܘܪܕܩܢܐ ܕܩܘܪܝܫ ܓܘ بيت خضرة، ܓܘ دار الندوة والملأ. ܬܡܐ ܕܪܫܐ ܝܢܐ ܕܐܟܝ ܡܨܝ ܡܡܪܥܝ ܠܗ ܩܐ ܡܫܠܡܢ̈ܐ، ܡܘܕܝ ܐܘܪ̈ܚܬܐ ܡܡܪܥܝ ܠܗ. ܦܬܠܐ ܠܗ ܥܠ ܓܘܕܢܐ ܕكعبة ܡܢܕܝ ملصق، ܝܥܢܝ ܟܬܒ ܠܗ إعلان، ܡܨܚ ܐܡܪܚ ܡܐܟ بيان، إنه ܐܦ ܚܕ ܠܐ ܥܒܕ ܡܬܥܡܠܢ، ܟܠ ܫܪܒܬܐ ܕܩܘܪܝܫ ܠܐ ܥܒܕ ܡܬܥܡܠܢܘܬܐ، ܡܨܚ ܐܡܪܚ ܡܢ ܡܫܠܡܢ̈ܐ، ܠܐ ܙܒܢܝ ܠܐ ܡܙܒܢܝ ܡܢܝܗܝ، ܠܐ ܫܩܠܝ ܘܠܐ ܝܗܒܝ ܡܢܝܗܝ، ܠܝܬ ܡܬܥܡܠܢܘܬܐ. ܘܦܝܫ ܠܗ ܡܘܪܚܩܐ ܠܒܕܪ ܡܟܐ، ܓܘ أطراف ܡܟܐ، ܓܘ ܚܕ ܪܓܘܠܐ ܦܝܫ ܠܗ ܝܕܝܥܐ ܒأبي طالب، ܘܬܡܐ ܚܝܐ ܠܗ ܡܬܚܐ ܕ3 ܫܢ̈ܐ ܒܐܝܟܢܝܘܬܐ ܣܪܝܐ. ܐܠܐ ܡܠܘܟ ܝܠܗ ܚܕܟܡܐ ܡܢ ܐܢܫ̈ܐ ܕܩܘܪܝܫ ܠܐ ܩܡ ܥܓܒܐ ܠܗ ܐܝܐ ܐܝܟܢܝܘܬܐ، إنه ܗܪ ܕܐܟܝ ܕܗܘܝ، ܝܥܢܝ ܗܪ ܒܢܘܢ̈ܐ ܕܡܡܐ ܝܢܐ، ܗܪ ܐܝܬ ܠܗ ܐܣܘܪܐ ܕܩܪܝܒܘܬܐ ܡܢܝܗܝ، ܦܡܨܐ ܠܗ ܕܡܛܝ ܥܠܝܗܝ، ܘܬܡܐ ܡܨܚ ܐܡܪܚ ܡܡܛܝ ܗܘܐ ܠܗ ܡܐܟܘܠܬܐ ܘܫܬܝܬܐ ܘܡܢܕܝܢ̈ܐ ܕܣܢܩܝ ܗܘܘ ܐܠܗ، ܘܒܗܕܟܐ ܠܐ ܡܘܢܬܐ ܠܗ ܩܘܪܝܫ ܓܘ ܡܬܒܬܐ ܕܐܗܐ قطعة ܓܘܢܝܐ. قطعة ܓܘܢܝܐ ܡܐܟ حصار ܗܘܐ نوعا ما. ܩܡ ܥܒܕܝ ܠܗ ܩܘܪܝܫ ܐܠ ܡܫܠܡܢ̈ܐ، ܝܡܪܝ ܠܗ المقاطعة العامة، ܘܡܢܗ ܟܡܐ، ܝܥܢܝ ܐܢܢܩܝܬܐ ܝܠܗ ܩܕ ܝܕܥ ܟܡܐ ܐܘܡܠܗ قطعة ܓܘܢܝܬܐ. قطعة ܓܘܢܝܐ. ܘܡܢܗ ܬܠܬܐ ܫܢ̈ܐ. ܝܥܢܝ ܐܝ ملاحظة ܚܠܛܐ. ܐܡܢܐ ܬܠܬܐ ܫܢ̈ܐ قطعة ܓܘܢܝܐ، ܡܨܚ ܐܡܪܚ. ܦܐ ܐܝܬܠܘܟ ܠܐܟܐ بالنسبة لتأشير ܕܝܗ، ܐܢܐ ܐܪܒܥܐ ܓܪ̈ܓܐ ܡܨܬ ܫܩܠܬ ܠܗ موضوع ܘܦܗܡܬ ܠܗ، ܘܡܨܚ ܐܡܪܚ ܡܨܬ مأشرت ܐܠܗ ܕܝܗ ܨܦܝܝ. ܕܐܗܐ ܡܣܝܘܢܐ ܕܫܠܝܚܐ ܩܐ ܡܨܚ ܐܡܪܚ ܓܘ ܦܪܣܬܐ ܕܬܘܕܝܬܐ ܡܫܠܡܢܬܐ ܫܘܦܢ̈ܐ ܐܚܪ̈ܢܐ، ܡܓܘܪܒ ܠܗ ܐܙܠ ܒܕܪ ܡܢ ܡܟܐ ܦܪܝܫܐܝܬ ܛܐܝܦ، ܡܕܝܢܬܐ ܕܛܐܝܦ. ܡܕܝܢܬܐ ܕܛܐܝܦ. طبعا ܓܘ ܛܐܝܦ، ܪܚܫ ܠܗ ܛܐܝܦ، ܗܘ ܚܒܪܐ ܕܝܗ زبير بن حارثة. زبير بن حارثة. ܘܒܘܝܬ ܠܗ ܓܘܗ، ܒܘܝܬ ܠܗ ܓܘܗ ܠܡܬܚܐ ܕ10 ܝܘܡܢ̈ܐ. طبعا ܩܡܘ ܪܚܫ ܠܗ ܠܛܐܝܦ؟ ܝܗܘܐ ܢܝܫܐ ܕܝܗ ܝܗܘܐ ܦܪܣܬܐ ܕܬܘܕܝܬܐ ܡܫܠܡܢܬܐ ܓܘ ܛܐܝܦ، ܩܕ ܩܢܐ ܗܘܐ ܠܐܢܫ̈ܐ ܕܛܐܝܦ ܩܕ ܥܒܪܝ ܗܘܘ ܓܘ ܬܘܕܝܬܐ ܡܫܠܡܢܬܐ. ܨܦܝܝ. سؤال، هل ܡܨܚ ܐܡܪܚ، طبعا، ܐܝܬ ܗܘܐ ܚܕ ܫܪܒܬܐ ܚܝܐ ܗܘܐ ܓܘ ܛܐܝܦ، ܝܗܘܐ ܫܪܒܬܐ ܕثقيف. طلاب، ܓܘ ܟܬܒܐ ܝܠܗ ܡܘܕܟܪܐ ܫܪܒܬܐ ܕشقيق. ܐܝܢ ܠܐ ܝܠܗ شقيق، ܝܠܗ ثقيف. ܡܫܚܠܦܬ ܠܗ ܡܢ شقيق ܥܒܕܬ ܠܗ ثقيف، ܒܕܗܘ ܦܨܠܐ. ܫܪܒܬܐ ܕثقيف. ثقيف. ܗܕܟܐ ܝܠܗ ܫܡܐ ܕܝܗ. ܝܗܘܐ ܪܒ ܫܪܒܝܬܐ ܕܟܐ ܚܝܐ ܗܘܐ ܓܘ ܛܐܝܦ. طبعا ܬܡܐ ܗܘ ܚܒܪܐ ܕܝܗ ܦܝܫ ܠܗ 10 ܝܘܡܢ̈ܐ، ܡܓܘܪܒ ܠܗ ܥܒܕ ܠܗ، ܝܥܢܝ، ܢܣܝܘܢܐ ܩܕ ܦܪܣܝ ܠܗ ܬܘܕܝܬܐ ܕܝܢ، ܐܠܐ ܡܕܟܘܪܐ ܝܠܗ ܩܕ ܐܢܫ̈ܐ ܕܛܐܝܦ ܠܐ ܩܒܠ ܠܗܝ ܠܡܨܚ ܐܡܪܚ ܠܡܫܚܕܬܐ ܕܝܗ، ܘܡܨܚ ܐܡܪܚ إنه ܡܫܚܕ ܒܬܘܕܝܬܐ ܕܝܗ. ܘܒܗܕܟܐ ܠܐ ܡܘܢܬܐ ܠܗ ܡܨܚ ܐܡܪܚ، ܝܥܢܝ، ܦܘܢܝܐ ܕܐܢܫ̈ܐ ܕܛܐܝܦ ܥܠ ܫܠܝܚܐ، إنه ܠܐ ܡܘܢܬܐ ܠܗ ܓܘ ܦܪܣܬܐ ܕܬܘܕܝܬܐ ܕܝܗ. ܘܐܘܐ ܝܗܘܐ ܡܨܚ ܐܡܪܚ، ܝܥܢܝ، ܢܣܝܘܢܐ ܕܝܗ ܓܘ ܦܪܣܬܐ ܕܬܘܕܝܬܐ ܡܫܠܡܢܬܐ ܠܒܕܪ ܡܢ ܡܟܐ ܦܪܝܫܐܝܬ ܓܘ ܡܕܝܢܬܐ ܕܛܐܝܦ. ܕܐܦ ܐܬܚ ܠܐܟܐ ܐܝܬܠܢ ܩܪܝܬܐ ܕܫܪܒܝܬܐ ܥܪܒܝܐ، ܡܨܚ ܐܡܪܚ، ܩܪܝܬܐ ܕܫܪܒܝܬܐ ܥܪܒܝܐ، ܐܝܬܠܢ موضوع، عنوان، ܩܪܝܬܐ ܕܫܪܒܝܬܐ ܥܪܒܝܐ ܠܥܒܪܬܐ ܠܡܫܠܡܢܘܬܐ. ܕܐܗܐ ܕܝܗ ܡܨܚ ܐܡܪܚ ܦܠܛܐ ܝܠܗ ܡܢ، ܝܥܢܝ ܐܡܪܚ ܡܢ، ܒܪܚܫܐ ܝܠܗ. ܡܨܚ ܐܡܪܚ ܓܘ ܛܐܝܦ ܠܐ ܡܘܢܬܐ ܠܗ. ܘܗܘ ܚܒܪܐ ܕܝܗ ܦܝܫ ܠܗ ܡܘܦܠܛܐ ܡܢ ܛܐܝܦ. ܐܟܐ ܐܬܐ ܠܗ ܡܓܪܘܒܐ ܩܕ ܐܙܠ ܦܢܝܬܐ ܐܚܪܢܐ ܓܘ ܕܡܘܕ ܓܙܪܬܐ ܥܪܒܝܬܐ. ܦܐ ܐܝܟܐ ܝܠܗ ܡܓܒܘܝܐ، ܐܝܟܐ ܝܠܗ ܡܓܒܘܝܐ، ܡܨܚ ܐܡܪܚ ܡܚܫܘܚܐ ܝܠܗ ܩܕ ܡܛܐ ܗܘܐ ܠܝܬܪܒ. ܐܟܐ ܕܐܡܪܚ ܠܗ المدينة، ܝܐܡܪܝ ܠܗ المدينة المنورة، يثرب، ܕܐܗܐ ܫܡܐ ܕܝܗ يثرب ܝܗܘܐ، ܡܕܝܢܬܐ ܒܗܪܢܬܐ. ܘܡܢ ܬܡܐ ܡܨܚ ܐܡܪܚ، ܡܨܝܐ ܝܠܗ ܡܓܪܘܒܐ ܝܠܗ ܩܕ ܦܪܣ ܬܘܕܝܬܐ ܕܝܗ ܒܝܠ ܬܪܝ ܫܪܒܝܬܐ ܥܪܒܝܐ، ܒܝܢ ܬܪܝ ܫܪܒܝܬܐ ܥܪܒܝܬܐ، ܥܪܒܝܬܐ ܝܗܘܐ أوس وخزرج. أوس وخزرج. طلاب، أوس وخزرج، ܐܢܝ ܝܢܐ ܬܪܝ ܫܪܒܝܬܐ ܥܪܒܝܬܐ، ܚܕ ܡܢܝܗܝ أوس، ܐܝ ܐܚܪܬܐ خزرج. ܡܓܘܪܒ ܠܗ ܢܣܝܘܢܐ ܩܕ ܥܒܕ ܩܢܐ ܠܗܝ. ܐܢܝ ܝܗܘܐ ܬܪܝ ܪܒ ܫܪܒܝܬܐ ܚܝܝ ܓܘ ܡܕܝܢܬܐ ܕܝܬܪܒ، ܩܕ ܩܢܐ ܗܘܐ ܠܗܝ ܠܥܒܪܬܐ ܠܬܘܕܝܬܐ ܡܫܠܡܢܬܐ. ܨܦܝܝ. ܕܐܗܐ ܒܐܬܚ ܕܐܟܝ ܡܨܐ ܠܗ ܫܠܝܚܐ ܩܕ ܩܢܐ ܩܐ ܐܢܫ̈ܐ ܕܝܬܪܒ ܦܪܝܫܐܝܬ ܡܢ ܫܪܒܬܐ ܕܐܘܣ ܘܡܢ ܫܪܒܬܐ ܕܚܙܪܓ ܩܕ ܥܒܪܝ ܓܘ ܡܫܠܡܢܘܬܐ. ܨܦܝܝ. ܕܐܗܐ ܒܐܬܚ ܒܐܬܚ ܠܐܢܐ تفاصيل ܘܒܚܙܚ، ܒܝܕܥܚ ܠܗ ܕܐܗܐ. ܐܝܬܠܢܝ ܐܝܬܠܢܝ ܐܘܪ̈ܚܬܐ ܕܡܓܘܪܒ ܠܗ ܕܡܡܛܐ ܡܫܠܡܢܘܬܐ ܩܐ ܫܪܒܬܐ ܕܐܘܣ ܘܚܙܪܓ، ܝܗܘܐ ܡܨܚ ܐܡܪܚ ܩܡ ܫܘܚܡܠ ܠܗ ܦܘܪܣܐ ܕܚܓܘܬܐ، ܐܝܬ ܗܘܐ ܚܓ ܝܬܝ ܗܘܐ ܡܢ ܦܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܕܡܘܕ ܓܙܪܬܐ ܥܪܒܝܬܐ، ܝܥܢܝ مثلا ܐܡܪܚ ܡܢ تبوك، ܡܢ جدة، ܡܢ يثرب، ܡܢ ܫܘܦܢ̈ܐ ܦܪ̈ܝܫܐ، ܐܝܟܐ ܐܙܠܝ ܗܘܘ ܠܡܟܐ. ܐܙܠܝ ܗܘܘ ܠܡܟܐ ܝܗܘܐ موسم حج ܝܐܡܪܝ ܗܘܘ ܠܗ، موسم الحج ܐܝ ܐܝܟܐ ܕ قريش. ܝܕܥܝܬܘܢ ܐܡܪܐ ܠܡܟܐ ܐܝܬ ܗܘܐ ܠܗ أهمية دينية. ܠܐ ܝܗܘܐ ܒܣ ܒܥܕܢܐ ܝܥܢܝ ܡܫܠܡܢܘܬܐ، ܠܐ، ܩܡ إسلام، ܩܡ ܡܫܠܡܢܘܬܐ، ܡܟܐ ܐܝܬ ܗܘܐ ܠܗ امتيازات ܘܡܨܢ تجارية ودينية ܬܘܕܝܬܢܝ̈ܐ، ܩܐ ܙܕܥܝ ܗܘܘ ܠܗ ܐܢܫ̈ܐ، ܝܥܢܝ ܡܐܟ ܕܐܡܪܝ ܩܐܠܘܟ ܩܕ ܣܚܒܪܬܐ ܕكعبة، ܥܒܕܝ ܗܘܘ ܬܓܪܘܬܐ، خاصة ܕܐܡܪܝ ܩܐܠܘܟ ܐܢ ܕܝܗܘܐ ܡܢ ܦܢܝܬܐ ܕܡܘܬܓܙܪܬܐ ܥܪܒܝܬܐ، ܐܢ ܕܝܗܘܐ ܡܢ شام، ܐܢ ܕܝܗܘܐ ܡܢ يمن. ܩܐ ܒܘܬ ܗܕܟ ܫܪܒܝܬ̈ܐ ܥܪ̈ܒܝܐ، ܘܚܕ ܡܢܝܗܝ ܝܗܘܐ ܡܢ يثرب، ܪܚܫܝ ܗܘܘ ܐܙܠܝ ܗܘܘ ܐܠ ܡܨܢ ܡܟܐ في سبيل ܚܓܘܬܐ، ܝܥܢܝ حج. ܐܝ طبعا ܩܕܡ ܡܫܠܡܢܘܬܐ ܕܡܚܟܘܐ ܐܝܬ ܗܘܐ ܚܓܘܬܐ، ܥܕܢܐ ܕܝܗ ܩܝܡܝ ܗܘܘ ܒܝܗ ܩܘܪܝܫ. ܨܦܝܝ. ܕܐܗܐ ܐܝܬܠܢ ܓܒܝܬܐ ܩܕܡܝܬܐ ܕܥܩܒܐ. ܓܒܝܬܐ. ܓܒܝܬܐ ܩܕܡܝܬܐ ܕܥܩܒܐ، ܕܥܩܒܐ، ܫܢܬܐ ܕ621 ܡܘܠܕܐ. ܫܢܬܐ ܕ621 ܡܘܠܕܐ. طلاب، ܡܨܘܬܘܢ، ܡܨܚ ܐܡܪܚ، ܐܢ ܓܪܓܐ ܩܕܡܝܐ، ܬܠܬܐ ܓܪ̈ܓܐ ܩܕܡܝܐ، ܡܨܝܬܘܢ تعريف ܡܬܬ ܠܗ ܒܝܠ ܬܪܝ ܩܫܝܬ̈ܐ، ܡܬܬ تعريف ܩܠܐ ܕܝܗ. طبعا ܝܠܗ ܠܐܟܐ ܫܘܚܡܠ ܠܗ ܫܠܝܚܐ ܡܪܝ ܠܘܩܐ ܝܠܗ ܦܘܪܣܐ ܕܒܪܚܫܐ ܕܐܢܫ̈ܐ ܕܡܨܚ ܐܡܪܚ ܕيثرب ܓܘ ܐܘܪܚܐ ܕܡܟܐ، ܠܐܟܐ ܡܢ يثرب ܐܬܝܢܐ ܩܐ ܡܟܐ، ܡܨܚ ܐܡܪܚ ܗܘܐ، ܝܗܘܐ ܬܦܩ ܠܗ، ܡܨܐ ܠܗ ܬܦܩ ܒܚܕܟܡܐ ܐܝܙܓܕ̈ܐ، ܚܕ ܡܢܝܢܐ ܦܪܝܫܐܝܬ ܡܢ ܫܪܒܬܐ ܕܐܘܣ. ܝܗܘܐ ܡܢܝܢܐ تقريبا 12 ܓܘܪ̈ܐ، ܡܨܚ ܐܡܪܚ ܗܘܐ ܐܝܬ ܗܘܐ ܘܚܕܟܡܐ ܐܚܪ̈ܢܐ ܡܢܝܗܝ. ܘܡܨܐ ܠܗ ܕܡܫܚܕ ܠܗ، ܝܥܢܝ ܡܚܟܐ ܡܢܝܗܝ ܒܘܬ ܬܘܕܝܬܐ ܕܝܗ، ܡܨܚ ܐܡܪܚ، ܘܒܘܬ، ܝܥܢܝ ܡܘ ܓܪܓ ܡܨܝ ܥܒܕܝ، ܟܠ ܡܢܕܝܢ̈ܐ ܦܝܫ ܠܗ ܡܘܕܟܪܐ ܓܘ ܕܐܗܐ ܡܢܕܝ. طبعا ܐܝ ܐܝܟܐ؟ ܓܘ ܓܒܝܬܐ ܕܥܩܒܐ ܩܕܡܝܬܐ. ܝܥܢܝ ܩܡ ܥܒܕܝ ܠܗ ܓܒܝܬܐ ܡܐܟ ܡܨܚ ܐܡܪܚ مبايعة ܥܒܕ ܠܗ ܩܐܠܗ. ܝܥܢܝ ܗܘ ܡܘܫܚܕ ܠܗ ܩܐܠܗ ܘܩܡ ܩܢܐ ܠܗ، ܐܢܝ ܩܒܠ ܠܗ. ܝܗܘܐ تقريبا ܡܢܝܢܝܗܝ 12، ܬܫܥܐ ܡܢܝܗܝ ܝܗܘܐ ܡܢ ܐܘܣ، ܐܚܪ̈ܢܐ ܝܗܘܐ ܡܢ ܚܙܪܓ، ܩܡ ܩܢܐ ܠܗ، ܡܨܚ ܐܡܪܚ ܘܩܒܠ ܠܗ ܒܕܐܗܐ ܡܢܕܝ. ܐܝܐ ما يخص ܓܒܝܬܐ ܕܥܩܒܐ ܩܕܡܝܬܐ. ܒܬ ܐܬܚ ܠܐܟܐ ܕܬܪܝ، ܓܒܝܬܐ ܕܥܩܒܐ ܬܪܝܢܬܐ. ܓܒܝܬܐ ܕܥܩܒܐ ܕܬܪܝ. ܐܝ ܐܝܡܢ؟ ܫܢܬܐ ܕ622 ܡܘܠܕܐ. ܨܦܝܝ. ܐܦ ܐܝܐ ܠܐܟܐ ܕܪܬܐ ܕܫܢܬܐ، ܒܬܪ ܕܝܗ ܒܚܕ ܫܢܬܐ، ܫܘܚܡܠ ܠܗ ܫܠܝܚܐ ܦܘܪܣܐ ܕܒܪܚܫܐ ܕܐܢܫ̈ܐ ܕيثرب، ܡܨܚ ܐܡܪܚ ܡܢ يثرب ܐܬܝܢܐ ܠܚܓܘܬܐ ܩܐ ܡܟܐ، ܘܬܡܐ ܬܦܩ ܠܗ ܒܝܗܝ ܢܩܠܐ ܬܪܝ. طبعا ܐܝܟ ܡܢܝܢܐ ܒܘܫ ܙܝܕܐ، ܡܕܟܘܪܐ ܝܠܗ ܩܕ ܝܗܘܐ ܡܢܝܢܐ ܡܛܝܐ 73 ܦܪ̈ܨܘܦܐ، 73 ܦܪ̈ܨܘܦܐ، ܐܝܬ ܗܘܐ ܠܘܟ ܠܐܟܐ ܬܪܝ ܢܫ̈ܐ ܘܬܪܝ ܢܫ̈ܐ، طبعا ܠܐܟܐ ܡܢܝܗܝ، ܘܬܪܝ ܢܫ̈ܐ ܒܟܬܬ̈ܐ. ܐܢܝ ܡܐܝܟܐ؟ ܡܢ ܐܘܣ ܘܚܙܪܓ، ܡܢ ܐܘܣ ܘܚܙܪܓ، ܡܢ ܐܘܣ ܘܚܙܪܓ. ܬܦܩ ܠܗ ܒܝܗܝ ܬܡܐ ܘܡܨܚ ܐܡܪܚ ܡܘܚܟܐ ܠܗ ܡܢܝܗܝ ܘܐܡܝܪܗ ܩܐܠܝܗܝ ܘܩܡ ܡܫܚܕ ܠܗ ܒܬܘܕܝܬܐ ܕܝܗ، ܘܡܨܚ ܐܡܪܚ ܩܢܐ ܠܗ ܒܕܐܗܐ ܡܢܕܝ. ܘܩܡ ܝܗܒܝ ܠܗ ܩܘܠܐ إنه ܐܬܐ، ܝܥܢܝ ܡܨܚ ܐܡܪܚ ܐܬܐ ܒܣܠܡܬܐ ܒܫܝܢܐ ܩܐ ܡܕܝܢܬܐ ܕيثرب، ܦܐܫ ܩܒܝܠܐ ܬܡܐ، ܘܡܨܚ ܐܡܪܚ ܐܝܐ حقيقة ܝܗܘܐ ܐܣܐ ܩܕܡܝܐ ܩܐ ܫܬܐܣܬܐ ܕܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ ܓܘ ܡܕܝܢܬܐ ܕيثرب. دولة العربية الإسلامية ܫܬܐܣܬܐ ܠܐܘܠ ܡܢܕܝ ܝܗܘܐ ܓܘ يثرب، ܬܡܐ ܫܬܐܣܬܐ. طبعا ܐܝܐ ܒܬܪ ܩܢܝܬܐ ܕܫܠܝܚܐ ܩܐ ܫܟܝܢ̈ܐ ܕܐܘܣ ܘܚܙܪܓ، ܐܢܫ̈ܐ ܕيثرب، ܓܘ ܬܪܝ ܚܓܘܝܬ̈ܐ، ܚܓܘܬܐ ܕܡܨܚ ܓܒܝܬܐ ܩܕܡܝܬܐ 621، ܘܓܒܝܬܐ ܬܪܝܢܬܐ 622. ܦܐ ܝܗܒ ܠܗ ܩܘܠܐ ܩܕ ܐܬܐ ܘܡܨܚ ܐܡܪܚ ܐܬܐ ܒܫܝܢܐ ܠܡܕܝܢܬܐ ܕيثرب، ܐܢܝ ܘܐܢܝ ܡܫܠܡܢ̈ܐ ܕܝܢܐ ܓܘ ܡܟܐ، ܘܦܝܫ ܠܗ ܩܒܝܠܐ ܬܡܐ، ܐܢܝ ܩܡ ܝܗܒܝ ܠܗ ܩܘܠܐ. بعد تفاصيل ܐܚܪ̈ܢܐ ܐܬܝܢܐ ܒܬܪ ܕܐܘܐ موضوع. طلاب، ܐܦ ܐܘܢ ܡܨܚ ܕܐܡܪ ܬܠܬܐ ܓܪ̈ܓܐ ܡܢ، ܝܥܢܝ، ܦܐܬܐ ܕ82 ܘܫܘܪܝܐ ܕ83، ܝܥܢܝ ܚܕ ܡܢܕܝ ܒܟܪܝܘܬܐ ܡܨܚ ܒܣ ܐܚܟܝ ܚܕ ܡܢܗܪܬܐ ܩܕ ܝܕܥܬ تعريف ܕܝܗ ܘܡܝܕܥܬܐ ܕܝܗ. ܨܦܝܝ. ܘܒܗܕܟܐ ܡܨܚ ܐܡܪܚ ܩܡ ܠܗ ܡܫܠܡܢ̈ܐ ܢܝܚܐ ܢܝܚܐ ܡܘܕܐ ܡܨܚ ܐܡܪܚ ܒܛܫܘܐ ܘܒܠܝܠܐ على شكل ܟܢܘܫܝܬ̈ܐ، مجموعات، ܩܡ ܠܗ ܡܘܕܐ ܒܪܚܫܐ ܝܗܘܐ ܩܐ ܡܕܝܢܬܐ ܕيثرب. ܡܨܚ ܐܡܪܚ ܘܬܡܐ ܩܐ ܡܕܝܢܬܐ ܕيثرب ܗܠ ܓܗܐ ܕܡܛܝ ܗܘܘ، ܡܨܚ ܐܡܪܚ ܢܝܚܐ ܢܝܚܐ ܦܝܫ ܠܗ ܬܡܐ ܓܘ يثرب. ܦܝܫܐ تقريبا ܡܛܝܐ ܝܢܐ ܡܫܠܡܢ̈ܐ ܬܡܝܡܐܝܬ ܐܠ ܡܕܝܢܬܐ ܕيثرب. ܡܨܚ ܐܡܪܚ ܦܝܫܐ ܝܠܗ ܬܡܐ ܐܝܢܝ، ܦܝܫܐ ܝܠܗ ܫܠܝܚܐ ܘܚܕ ܡܢ ܚܒܪ̈ܘܬܐ ܕܝܗ، ܐܒܘ ܒܟܪ ܚܒܪܐ ܕܝܗ، ܦܝܫܐ ܝܢܐ ܬܡܐ، ܬܡܐ ܝܢܐ ܓܘ ܡܕܝܢܬܐ ܗܠ ܓܗܐ ܕܝܢܐ ܦܫܩܐ، ܟܠܝܗܝ ܦܫܩܐ ܝܢܐ ܡܛܝܐ ܝܢܐ ܡܫܠܡܢ̈ܐ، ܘخاصة ܒܢܘ ܗܫܡ، ܐܢܝ ܕܝܗܘܘ ܡܢ ܒܝܬܘܝܬ̈ܐ ܕܩܘܪܝܫ ܕܝܗܘܘ ܥܒܝܪܐ ܓܘ ܡܫܠܡܢܘܬܐ، ܘܬܡܐ ܡܨܚ ܐܡܪܚ ܢܝܚܐ ܢܝܚܐ ܝܠܗ، ܡܨܚ ܐܡܪܚ ܒܪܚܫܐ ܩܐ. Okay. ܕܐ ܐܝܬܠܢ ܚܕ موضوع ܐܚܪܢܐ ܦܐܬܐ 84، ܐܘ ܒܣ ܐܚܟܝ ܩܐ مطالعة ܚܪܬܐ ܝܠܗ ܕܝܗ ܢܣܝܢܐ ܕܩܘܪܝܫ ܠܦܪܩܬܐ ܥܠ ܢܒܝܐ. ܢܣܝܢܐ ܕܩܘܪܝܫ. موضوع ܢܣܝܢܐ ܕܩܘܪܝܫ ܦܪܩܬܐ ܥܠ ܢܒܝܐ. ܚܙܚ ܩܘܪܝܫ ܡܘ ܦܠܚ ܠܗ ܐܘܪܚܬܐ ܕܦܪܩܐ ܥܠ ܢܒܝܐ. ܗܠܒܬ، طبعا ܒܬܪ ܝܕܥ ܠܗ إنه ܡܨܚ ܐܡܪܚ، ܙܝܕ ܠܗ ܡܨܚ ܐܡܪܚ ܗܢܐ ܕܝܗ، ܝܥܢܝ شعبية ܕܝܗ ܐܘ ܐܢܫ̈ܐ ܕܥܒܪܗ ܓܘ ܡܣܠܡܢܘܬܐ. ܠܐܟܐ ܩܘܪܝܫ، ܚܘܪܕܩܢܐ ܕܩܘܪܝܫ ܬܒ ܠܗ ܓܘ ܒܝܬ ܚܘܕܪܐ، دار الندوة والملأ، ܘܬܡܐ ܒܬܪ ܫܩܠܬܐ ܝܗܒܠܬܐ ܫܩܠ ܠܗ ܦܘܣܩܢܐ ܩܕ ܩܛܠܝ ܩܐ محمد، ܩܐ ܫܠܝܚܐ محمد، ܨܦܝܝ. ܡܘܕ ܐܘܪܚܐ ܒܬܚܡܢܗ ܩܕ ܐܢ ܡܫܕܪܝ ܚܕ ܡܢ ܚܕ عشيرة، ܡܢ ܚܕ ܫܪܒܬܐ ܕܩܘܪܝܫ، ܐܙܠ ܩܛܠ ܠܗ ܩܐ ܫܠܝܚܐ، ممكن ܦܝܫܐ ܫܩܠܬܐ ܕܬܘܠܐ بين بنو هاشم ܘܡܢ ܕܐܝܐ ܫܪܒܬܐ، ܝܥܢܝ ܦܝܫܐ ܫܪܒܬܐ ܒܫܪܒܬܐ. ܦܡܘ ܥܒܕ ܠܗ؟ ܒܬܪ ܫܩܠܬܐ ܝܗܒܠܬܐ ܡܬܚܡܢܗ ܩܕ ܡܢ ܟܠ ܫܪܒܬܐ ܡܢ ܫܪܒܝܬ̈ܐ ܕܩܘܪܝܫ، طبعا ܫܪܒܝܬ̈ܐ ܕܩܘܪܝܫ ܪܒܐ ܝܗܘܐ، ܝܗܘܐ بني عبد الزهرة، بني تيم، بني عبد المناف، ܡܨܚ ܐܡܪܚ ܪܒܐ ܫܪܒܝܬ̈ܐ ܐܝܬ ܗܘܐ. ܟܘܦܫ ܠܗ ܡܢ ܟܠ ܫܪܒܝܬ̈ܐ ܕܩܘܪܝܫ ܚܕ ܦܪܨܘܦܐ ܡܪܐ ܚܝܠܐ، ܘܥܒܕ ܠܗ اتفاق ܡܢܝܗܝ، ܐܡܝܪܗ ܐܙܠܘܬܘܢ ܐܠܝ ܕܝܝ ܓܘ ܚܕ ليلة ܥܡܘܛܐ ܒܚܘܝܐ، ܐܦ ܚܕ ܠܝܬ ܠܗ كذا، ܠܐ ܚܕ ܚܝܘܐ ܝܠܗ ܓܘ ܦܠܛܐ ܘܚܫܐ ܘܬܝܐ، ܠܐ ܚܕ ܒܪܢܫܐ، ܐܙܠܘܬܘܢ ܠܒܝܬܐ ܕܝܝ ܘܩܛܠܘܬܘܢ ܠܗ. وبالفعل ܗܕܟܐ ܗܘܐ ܠܗ. طبعا إنه ܡܕܘܥܐ ܝܠܗ ܓܘ ܟܬܒܐ إنه محمد ܓܗ ܗܘ ܫܩܝܠܐ ܚܒܪܐ، ܠܐ ܗܘ ܫܩܝܠܐ ܚܒܪܐ ܒܕܗܘ ܡܢܕܝ، ܐܡܪ ܠܘܟ ܝܠܗ، ܡܨܚ ܐܡܪܚ إنه ܠܐ ܝܠܗ ܫܩܝܠܐ ܚܒܪܐ حسب ܕܝܠܗ ܡܕܟܘܪܐ، إنه ܐܡܪܚ ܦܠܝܛܐ ܝܠܗ ܡܢ ܒܝܬܐ، ܡܢ ܘܕܪ، ܡܢ ܐܘ ܝܘܡܐ، ܐܘ ܠܝܠܐ، ܦܠܝܛܐ ܝܠܗ ܗܘ ܐܒܘ ܒܟܪ ܘܚܝܫܐ ܝܢܐ ܚܕ ܫܘܦܐ ܐܚܪܢܐ. ܐܘ ܠܝܠܐ ܡܨܚ ܐܡܪܚ ܝܗܘܐ ܢܛܪܐ، ܐܢ ܡܨܚ ܐܡܪܚ ܐܢ ܥܠܝܡ̈ܐ ܕܩܘܪܝܫ ܝܗܘܐ ܢܛܪܐ، ܥܒܕܐ مراقبة ܕܝܩܘܬܐ ܩܐ ܒܝܬܐ ܕܝܗ، ܩܕ ܚܙܝ إنه ܦܝܫܐ ܦܘܪܣܬ ܩܕ ܫܒܪܝ ܠܒܝܬܐ ܘܥܒܪܝ ܐܠܗ ܕܝܗ ܘܩܛܠܝ ܠܗ ܘܡܚܝ ܠܗ ܡܚܝܬܐ ܕܚܕ ܓܒܪܐ، ܕܐܟܝ ܕܐܡܪܝ ضربة رجل واحد. ܐܘ ܠܝܠܐ ܐܢܝ ܡܘܕܡܚܐ ܓܘ ܫܘܝܬܐ ܕܝܗ، ܡܘܕܡܚܐ ܥܠܝ ܒܪܘܢܐ ܕܡܡܐ ܕܝܗ، علي بن أبي طالب، ܐܘܢ ܓܘ ܫܘܝܬܐ ܕܝܗ، ܐܘܢ ܝܗܘܐ ܒܪܚܫܐ ܐܘ ܒܟܪ ܓܘ ܚܕ ܫܘܦܐ ܐܚܪܢܐ. بالفعل ܡܨܐ ܠܗ ܫܒܪܝ ܠܒܝܬܐ ܘܡܢ ܬܡܐ ܐܝܓܗ ܕܥܒܝܪܗ ܓܘ، ܡܨܚ ܐܡܪܚ ܓܘ ܐܘܬܚ ܕܝܗ، ܓܘ غرفة ܕܝܗ. ܦܐܝܓܗ ܕܩܡ ܒܕܝ ܠܗ ܗܕܟܐ ܫܘܝܬܐ، ܡܢܝ ܚܙܐ ܠܗ ܓܘ ܕܝܗ؟ ܥܠܝ، علي بن أبي طالب، ܐܘܢ ܝܗܘܐ ܓܘ ܫܘܝܬܐ ܐܠܐ ܫܠܝܚܐ. ܦܡܨܚ ܐܡܪܚ ܠܐ ܩܡ ܩܛܠ ܠܗ، ܥܒܕ ܠܗ ܚܕ ܡܢܕܝ، ܠܐ ܢܝܫܐ ܕܝܗܝ ܝܗܘܐ ܩܐ ܩܛܠܬܐ ܕܫܠܝܚܐ. ܘܒܗܕܟܐ ܩܘܪܝܫ ܡܨܚ ܐܡܪܚ ܘܫܪܒܝܬ̈ܐ ܕܝܗ ܠܐ ܡܘܢܬܐ ܠܗܝ ܒܦܪܩܬܐ ܥܠ ܫܠܝܚܐ ܘܡܨܚ ܐܡܪܚ ܩܛܠܬܐ ܕܝܗ. ܐܚܢܢ ܐܡܝܪܢ ܩܕܡ ܥܕܢܐ ܡܫܠܡܢ̈ܐ ܥܒܕ ܠܗܝ ܬܘܬܒܘܬܐ ܩܐ ܚܒܫܐ، ܝܗܘܐ على شكل مجاميع، ܟܢܘܫܝܬ̈ܐ ܝܗܘܐ ܒܪܚܫܐ ܩܐ ܚܒܫܐ، ܒܚܠܬܐ ܩܐ ܝܬܪܒ، ܗܘ ܝܗܘܐ ܡܫܘܕܪ ܠܗ، ܒܣ ܗܘ ܓܢܗ ܕܝܗ ܦܝܫܐ ܝܗܘܐ، ܗܘ ܡܫܘܕܪ ܠܗ ܠܝܬܪܒ، ܗܘ ܓܢܗ ܕܝܗ ܝܗܘܐ ܦܝܫܐ ܓܘ ܡܕܝܢܬܐ، ܗܘ ܐܒܘ ܒܟܪ، ܡܨܚ ܐܡܪܚ ܘܥܠܝ ܘܐܢ مقربين ܐܠܗ ܕܝܗ، ܐܦ ܐܢܝ ܡܨܚ ܦܝܫ ܠܗ ܬܡܐ ܬܠܬܐ ܦܪ̈ܨܘܦܐ ܐܚܟܝ ܓܘ ܡܟܐ. ܝܗܘܐ ܫܠܝܚܐ ܒܓܢܗ ܕܝܗ، ܚܪ ܕܝܗ ܐܒܘ ܒܟܪ، ܘܚܕ ܡܨܚ ܐܡܪܚ دليل ܝܡܪܚ ܠܗ. ܚܕ ܝܗܘܐ ܫܪܙܐ ܓܘ ܐܘܪ̈ܚܬܐ، ܐܦ ܗܘ ܡܢ ܡܫܠܡܢ̈ܐ ܝܗܘܐ، ܘܦܠܛ ܠܗ ܒܚܕ، ܝܥܢܝ ܡܨܚ ܦܠܓܬ ܠܗ ܝܠܗ، ܘܚܙܐ ܠܗ ܚܕ ܐܘܪܚܐ ܕܥܒܕ ܠܗ تسلل، ܘܡܢ ܬܡܐ ܦܠܛ ܠܗ ܘܪܚܫ ܠܗ ܩܐ ܝܬܪܒ، ܘܢܝܚܐ ܢܝܚܐ ܡܨܚ ܐܡܪܚ ܗܠ ܓܗܐ ܕܡܛܐ ܠܗ ܠܝܬܪܒ. ܕܐܗܐ ܐܝܬܠܢ موضوع ܕܝܗ ܡܛܝܐ ܝܠܗ ܫܠܝܚܐ ܠܝܬܪܒ، ܘܒܚܙܚ ܐܝܬܠܢ ܚܕ موضوع ܐܚܪܢܐ ܐܡܪ ܠܘܟ ܝܠܗ ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܐܢܢܩܝܬܐ، موضوع ܐܚܪܢܐ، ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܡܘܕܝ ܝܗܘܐ ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ؟ طلاب، ܐܟܐ ܝܠܗ ܝܬܪܒ، ܝܡܪܚ ܠܗ ܝܬܪܒ. Okay، ܟܬܒܚ ܠܗ ܒܗܘ ܩܠܡܐ ܩܕ ܝܕܥܬ ܡܘܕܝ ܝܗܘܐ ܐܢܢܩܝܬܐ. طبعا ܠܐܟܐ ܡܛܐ ܠܗ، ܡܨܐ ܠܗ ܕܡܛܐ، ܘܝܥܢܝ ܐܡܪܚ ܦܪܩ ܠܗ ܡܢ ܡܟܐ، ܦܪܩ ܠܗ خلاص، ܠܐ ܡܨܐ ܠܗ ܩܘܪܝܫ، ܠܐ ܡܢܬܐ ܠܗ ܒܦܪܩܬܐ ܡܢܗ ܕܝܗ، ܦܡܛܐ ܠܗ ܠܝܬܪܒ. ܘܡܢ ܬܡܐ ܩܡ ܡܛܐ ܗܘܐ ܠܝܬܪܒ ܠܐܟܐ ܡܨܚ ܐܡܪܚ ܝܠܗ، ܗܕܝܐ ܒܥܝܚ ܝܕܥܚ ܡܘܕܝ ܝܠܗ ܦܘܠܚܢܐ، ܐܢ ܡܛܐ ܠܗ ܠܝܬܪܒ، ܪܒܐ ܨܦܝܝ ܡܛܐ ܠܗ ܠܝܬܪܒ. ܡܐ ܝܢܐ ܐܢܢܩܝܬܐ ܕܦܘܠܚܢܐ ܕܩܡ ܠܗ ܒܝܗ؟ ܕܐܗܐ ܒܐܬܚ ܟܬܒܚ ܠܗ ܩܐܠܘܟܘܢ، ܡܪܝܙܚ ܠܗ ܩܐܠܘܟܘܢ ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܡܘܕܝ ܝܗܘܐ ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ؟ ܐܢܢܩܝܬܐ ܕܦܘܠܚܢܐ ܕܝܗ. ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܐܢܢܩܝܬܐ ܕܦܘܠܚܢܐ ܕܫܠܝܚܐ ܓܘ ܝܬܪܒ. ܓܘ ܝܬܪܒ. ܨܦܝܝ. ܚܕ، ܒܢܝܬܐ ܕܡܣܓܕܐ. ܚܕ ܝܗܘܐ ܒܢܝܬܐ ܕܡܣܓܕܐ. ܚܕ، ܒܢܝܬܐ ܕܡܣܓܕܐ. ܒܢܝܬܐ ܕܡܣܓܕܐ. ܒܣ ܩܕܡ ܐܬܚ ܠܐܟܐ، ܩܐ ܡܘܕܝ ܝܢܐ ܥܠܬ̈ܐ ܕܒܢܝܬܐ ܕܡܣܓܕܐ؟ ܒܣ ܡܪܘܟ طلاب، ܓܘ موضوع ܒܢܝܬܐ ܕܡܣܓܕܐ، ܦܐܬܐ 85 ܐܝܬܠܘܟ ܓܪܓܐ ܕܬܪܝ، ܐܝܬܠܘܟ تعريف قباء. قباء، ܐܦ ܐܝ ܡܬܒܬ ܠܗ تعريف قباء. قباء، طلاب، ܐܢ ܒܣܡܐ ܠܘܟ، ܥܒܕ ܠܗ تعريف قباء. ܝܠܗ ܡܬܐ، طبعا، ܐܝܢܐ ܩܕܡ ܡܛܝ ܗܘܐ ܠܝܬܪܒ ܐܝܢܐ ܡܘܢܚܐ، ܥܒܝܕܐ استراحة ܐܝܟܐ؟ ܓܘ قباء. ܦܐ ܝܠܗ ܡܬܐ ܢܦܠܐ على بعد 2 ܡܝܠ̈ܐ ܡܢ ܡܕܝܢܬܐ ܕܝܬܪܒ. ܝܠܗ ܡܬܐ ܢܦܠܐ على بعد 2 ܡܝܠ̈ܐ ܡܢ ܡܕܝܢܬܐ ܕܝܬܪܒ. ܬܡܐ ܝܬܝܒܐ ܝܢܐ، ܡܘܢܝܚܐ ܝܢܐ، ܚܕܟܐ ܡܨܚ ܐܡܪܚ ܦܝܫܐ ܝܢܐ ܚܕ ܡܬܚܐ ܘܡܘܕܝ ܝܢܐ؟ ܒܢܝܐ ܝܢܐ ܡܣܓܕܐ ܓܘܗ ܕܝܗ. ܒܢܝܐ ܝܠܗ ܡܣܓܕܐ ܓܘ ܡܬܐ ܕقباء. ܦܐ ܐܘ تعريف ܕقباء ܐܢ ܒܣܡܐ ܠܘܟ ܦܐܫ ܟܣܠܘܟ ܓܘ ܓܪܓܐ ܕܬܪܝ، ܡܨܚ ܐܡܪܚ ܓܘ موضوع ܒܢܝܬܐ ܕܡܣܓܕܐ. إذن ܠܐܟܐ ܦܘܠܚܢܐ ܕܩܡ ܠܗ ܒܐܝܕܝ ܫܠܝܚ ܚܕ ܒܢܝܬܐ ܕܡܣܓܕܐ، ܕܬܪܝ، ܬܪܝ، ܡܨܚ ܐܡܪܚ ܐܚܝܘܬܐ، ܐܚܝܘܬܐ بين ܬܘܬܒ̈ܐ، ܬܘܬܒ̈ܐ ܘأنصار، ܐܘ ܣܢܕܢ̈ܐ ܘأنصار. ܕܐܗܐ ܒܝܕܥܚ ܡܢܝ ܝܢܐ أنصار، ܡܢܝ ܬܘܬܒ̈ܐ. ܬܠܬܐ، ܡܦܠܛܬܐ ܕܩܢܘܢ̈ܐ، ܡܦܠܛܬܐ ܕܩܢܘܢ̈ܐ ܕܡܕܝܢܬܐ، ܡܕܝܢܬܐ ܒܗܪܢܬܐ، ܡܕܝܢܬܐ ܒܗܪܢܬܐ. ܡܦܠܛܬܐ ܕܩܢܘܢ̈ܐ ܕܡܕܝܢܬܐ ܒܗܪܢܬܐ، ܝܢ ܡܨܚ ܐܡܪܚ ܠܗ ܓܠܝܘܢܐ. ܓܠܝܘܢܐ ܝܢ ܫܛܪܐ. ܝܢ ܫܛܪܐ ܕܡܕܝܢܬܐ ܒܗܪܢܬܐ، ܕܐܟܝ ܟܠ تسمية ܕܐܡܪܬ ܠܗ ܕܪܣܬ ܝܠܗ. ܩܢܘܢܐ، ܓܠܝܘܢܐ، ܫܛܪܐ. ܐܘܐ إذن ܚܕ ܒܢܝܬܐ ܕܡܣܓܕܐ، ܕܬܪܝ ܐܚܝܘܬܐ بين ܬܘܬܒ̈ܐ ܘأنصار، التآخي أو المؤاخاة ܝܐܡܪܝ ܠܗ. ܬܠܬܐ ܡܦܠܛܬܐ ܕܩܢܘܢ̈ܐ، ܩܢܘܢ̈ܐ، وثيقة المدينة المنورة ܝܐܡܪܝ ܠܗ، ܡܨܚ ܐܡܪܚ، ܝܢ ܩܢܘܢܐ ܕܡܕܝܢܬܐ ܒܗܪܢܬܐ. ܦܐ ܒܐܬܚ ܠܐܟܐ ܡܘܕܝ ܝܢܐ ܥܠܬ̈ܐ ܕܒܢܝܬܐ ܕܡܣܓܕܐ ܓܘ ܝܬܪܒ؟ ܚܕ ܡܢ ܥܠܬ̈ܐ ܕܒܢܝܬܐ ܕܡܣܓܕܐ ܓܘ ܝܬܪܒ ܝܗܘܐ ܚܕ، طلاب، ܡܐܫܪܬ ܠܗ ܟܣܠܘܟ، ܚܕ ܡܩܝܡܬܐ ܕܨܠܘܬܐ. ܘܩܝܡܬܐ ܕܒܝܬ ܛܟܣܐ ܬܘܕܝܬܢܝܐ، ܡܩܝܡܬܐ ܕܨܠܘܬܐ، ܡܢܕܝ ܕܐܝܬ ܗܘܐ ܠܗ ܐܣܘܪܐ ܒܬܘܕܝܬܐ ܡܫܠܡܢܬܐ، ܟܠܗ ܐܢܝ ܦܝܫܬܐ ܩܝܡܐ. طلاب، ܐܢ ܒܣܡܐ ܠܘܟ ܡܨܬ ܡܐܫܪܬ ܠܗ ܟܣܠܘܟ ܚܕ ܡܩܝܡܬܐ ܕܨܠܘܬܐ. ܕܬܪܝ ܦܝܫܠܗ ܩܢܛܪܘܢ، ܟܦܫܝ ܗܘܘ ܓܘ ܕܝܗ ܡܨܚ ܐܡܪܚ ܚܘܪܕܩܢ̈ܐ ܕܝܬܪܒ، ܫܠܝܚܐ ܡܢ ܕܚܘܪܕܩܢ̈ܐ ܕܝܬܪܒ، ܘܟܦܫܝ ܗܘܘ ܬܡܐ ܕܪܫܝ ܗܘܘ ܨܒܘܬ̈ܐ ܕܡܕܝܢܬܐ ܕܝܬܪܒ. ܡܢ ܨܒܘܬ̈ܐ ܣܝܣܝ̈ܐ، ܓܝܣܝ̈ܐ، ܐܩܢܘܡܝ̈ܐ، ܐܣܘܪܐ ܕܝܗܢ ܡܢ ܫܪܒܝܬ̈ܐ ܐܚܪ̈ܢܐ، ܫܩܠ ܝܗܒܠܬܐ ܒܟܠ مواضيع ܕܐܝܬ ܗܘܐ ܠܗ علاقة ܒܚܝܘܬܐ ܕܝܗܢ، ܟܠܗ ܐܢܝ ܦܝܫܝ ܗܘܘ ܕܪܝܫܐ ܓܘ ܡܣܓܕܐ. إذن ܚܕ، ܐܡܝܪܢ ܝܗܘܐ ܡܩܝܡܬܐ ܕܨܠܘܬܐ، ܩܝܡܬܐ ܒܝܬ ܛܟܣܐ ܬܘܕܝܬܢܝܐ. ܕܬܪܝ ܝܗܘܐ، ܡܨܚ ܐܡܪܚ ܟܦܫܝ ܗܘܘ ܗܪ ܓܘ ܡܣܓܕܐ ܒܓܢܗ ܕܝܗ، ܦܝܫܠܗ ܡܢ ܚܕ ܩܢܛܪܘܢ ܣܝܣܝܐ ܡܕܒܪܢܝܐ. ܟܦܫܝ ܗܘܘ، ܕܪܫܝ ܗܘܘ ܟܠ ܡܠܘܐܐ ܣܝܣܝܐ، ܐܩܢܘܡܝܐ، ܟܢܘܫܝܝܐ، ܓܝܣܝܐ، ܐܣܘܪܐ ܕܝܗ ܡܢ ܫܪܒܝܬ̈ܐ ܐܚܪ̈ܢܐ، ܟܠܗ ܦܝܫܝ ܗܘܘ ܕܪܝܫܐ ܓܘ ܡܣܓܕܐ. ܡܢܕܝ ܬܠܬܐ ܦܝܫܠܗ ܡܚ ܡܕܪܫܬܐ، ܩܢܛܪܘܢ، ܐܘ ܡܣܓܕܐ ܦܝܫܠܗ ܡܚ ܡܕܪܫܬܐ، ܘܐܡܪܚ مدرسة، ܡܕܪܫܬܐ، ܟܐ ܕܪܫܝ ܗܘܘ ܓܘ ܕܝܗ ܟܠ ܡܢܕܝܢ̈ܐ ܕܐܝܬ ܗܘܐ ܠܗ، ܝܥܢܝ ܝܠܦܬܐ ܘܡܘܠܦܬܐ، ܝܥܢܝ ܡܨܚ ܐܡܪܚ، مثلا ܚܕ ܝܕܥ ܗܘܐ ܩܪܐ ܘܟܬܒ ܗܘܐ، ܡܠܦ ܗܘܐ ܩܐ ܕܐܝܬ ܠܗ ܝܕܥ ܗܘܐ ܩܪܐ ܘܟܬܒ ܗܘܐ، ܦܐ ܦܝܫܠܗ ܡܚ ܡܕܪܫܬܐ ܡܠܦܝ ܗܘܘ ܠܗ، ܩܕ ܡܨܝ ܗܘܘ ܬܡܐ ܗܘ ܕܚܒܪ ܝܕܥ ܗܘܐ ܩܪܐ ܘܟܬܒ ܗܘܐ، ܩܪܐ ܗܘܐ ܟܬܒ̈ܐ ܕܝܗ، ܩܪܐ ܗܘܐ ܡܢܕܝܢ̈ܐ ܐܚܪ̈ܢܐ، ܡܨܚ ܐܡܪܚ، ܩܕ ܝܠܦ ܗܘܐ ܠܗ ܘܝܕܥ ܗܘܐ ܠܗ. ܡܢܕܝ ܐܚܪܢܐ ܦܝܫܠܗ ܩܢܛܪܘܢ ܟܢܘܫܝܝܐ. ܦܝܫܠܗ ܩܢܛܪܘܢ ܟܢܘܫܝܝܐ، ܟܐ ܟܦܫܝ ܗܘܘ ܓܘ ܕܝܗ ܡܨܚ ܐܡܪܚ، ܓܘ ܕܪܫܬܐ ܕܡܠܘܐܐ ܦܪܝܫܐ ܦܪܝܫܐ، ܕܘܓܡܐ ܩܕ ܡܠܦܝ ܗܘܘ ܠܗ ܡܚ ܕܝܗܘܐ ܥܕܪܢܬܐ ܘܐܚܝܘܬܐ ܘܡܨܚ ܐܡܪܚ ܡܦܠܛܬܐ ܕܩܢܘܢ̈ܐ، ܟܠܝܗܝ ܐܢܝ ܦܝܫܠܗ ܕܪܝܫܐ ܓܘ ܡܣܓܕܐ. إذن ܚܕܐ ܓܗܐ ܐܚܪܬܐ، ܐܡܝܪܢ ܐܝܓܗ ܕܡܛܐ ܠܗ ܠܝܬܪܒ، ܩܡ ܡܛܐ ܠܗ ܠܝܬܪܒ ܝܗܘܐ ܓܘ ܡܕܝܢܬܐ ܡܬܐ ܕܩܘܒܐ. ܡܬܐ ܕܩܘܒܐ ܝܠܗ ܡܬܐ ܢܦܠܐ على بعد، على ܪܚܩܝܘܬܐ 2 ܡܝܠ̈ܐ ܡܢ ܡܟܐ، ܘܬܡܐ ܒܢܐ ܠܗ ܡܣܓܕܐ ܓܘ ܕܝܗ. ܨܦܝܝ. ܚܪܬܐ ܡܛܐ ܠܗ ܠܝܬܪܒ، ܐܝܓܗ ܕܡܛܐ ܠܗ ܠܝܬܪܒ ܒܢܐ ܠܗ أول ܦܘܠܚܢܐ، طبعا ܬܠܬܐ ܦܘܠܚܢ̈ܐ، ܚܕ ܒܢܝܬܐ ܕܡܣܓܕܐ، ܕܬܪܝ ܐܚܝܘܬܐ بين ܬܘܬܒ̈ܐ ܘأنصار، ܬܠܬܐ ܡܦܠܛܬܐ ܩܢܘܢ̈ܐ ܕܡܕܝܢܬܐ ܒܗܪܢܬܐ، ܐܡܪܢ ܫܛܪܐ، وثيقة، ܡܨܚ ܐܡܪܚ ܩܢܘܢ̈ܐ، ܓܠܝܘܢ̈ܐ، ܕܐܟܝ ܕܝܗܒܬ ܠܗ تسمية ܕܪܣܬ ܝܠܗ، ܕܝܗ ܒܐܬܚ ܫܩܠܚ ܠܗ تعريف ܕܝܗ ܘܒܐܬܚ ܐܠܗ. ܨܦܝܝ. ܐܡܝܪܢ ܡܘܕܝ ܝܢܐ ܥܠܬ̈ܐ ܕܢܝܚܬܐ ܕܡܣܓܕܐ؟ ܐܡܝܪܢ ܚܕ ܝܗܘܐ ܡܐܟ ܩܢܛܪܘܢ ܪܘܚܢܝܐ، ܬܘܕܝܬܢܝܐ، ܕܬܪܝ ܝܗܘܐ ܩܢܛܪܘܢ ܣܝܣܝܐ، ܡܕܒܪܢܝܐ، ܕܪܫܝ ܗܘܘ ܓܘܗ ܟܠ ܨܘܒ̈ܬܐ ܕܡܟܐ. ܬܠܬܐ ܝܗܘܐ ܩܢܛܪܘܢ ܝܠܦܬܐ ܘܡܘܠܦܬܐ، ܝܘܠܦܢܝܐ، ܡܐܟ ܡܕܪܫܬܐ ܗܘܐ ܠܗ. وأخيرا ܝܗܘܐ ܡܨܚ ܐܡܪܚ ܩܢܛܪܘܢ ܟܢܘܫܝܝܐ، ܝܠܦܝ ܗܘܘ ܓܘܗ ܟܠܗ ܕܘܓܡܐ ܘܐܣܘܪ̈ܐ ܕܐܝܬ ܗܘܐ ܠܗ، ܡܨܚ ܐܡܪܚ علاقة ܒܚܝܘܬܐ ܕܝܢ، ܕܘܓܡܐ ܕܥܕܪܢܬܐ ܘܐܚܝܘܬܐ ܘܡܢܕܝܢ̈ܐ ܕܝܗܘܐ ܐܣܘܪܐ ܒܝܢ، ܐܢܝ ܟܠܗ ܦܝܫܝ ܗܘܘ ܕܪܝܫܐ ܓܘ ܡܣܓܕܐ. ܨܦܝܝ. ܦܘܠܚܢܐ ܬܪܝ ܕܩܝܡ ܠܗ ܒܝܗ ܕܝܫ ܫܠܝܚܐ، ܐܘܐ ܕܐܗܐ ܐܡܝܪܢ ܦܘܠܚܢܐ ܩܕܡܝܐ. ܦܘܠܚܢܐ ܬܪܝ ܕܩܝܡ ܠܗ ܒܝܗ ܝܠܗ ܐܚܝܘܬܐ. ܐܚܝܘܬܐ ܐܡܪܚ ܠܗ التآخي أو المؤاخاة. ܒܝܢ ܕܐܢܝ ܡܢ ܬܘܬܒ̈ܐ ܘܣܢܕܢ̈ܐ، ܝܥܢܝ مهاجرين وأنصار، ܓܘ ܡܕܝܢܬܐ ܕܝܬܪܒ ܥܒܕ ܠܗ مؤاخاة، ܝܥܢܝ بمعنى ܝܗܘܐ ܫܘܬܦܝ ܟܠܗ ܥܡ ܚܕܕܐ ܓܘ ܡܐܟܘܠܬܐ ܕܝܗܢ ܘܡܫܟܢܐ ܕܝܗܢ، ܡܨܚ ܐܡܪܚ ܗܝܪܝ ܩܐ ܕܗܘ ܐܚܪܢܐ. مثلا ܐܢܝ ܐܬܝ ܡܢ ܡܟܐ، ܐܬܐ ܠܗ ܬܡܐ ܠܝܬܪܒ، ܠܝܬ ܗܘܐ ܠܗ ܚܕ ܒܝܬܐ. فطلب ܠܗ ܡܢܝܗܝ إنه ܐܢܫ̈ܐ ܕܝܬܪܒ ܡܢ أوس وخزرج ܫܪܒܝܬ̈ܐ ܐܚܪ̈ܢܐ ܩܒܠܝ ܩܐ ܕܐܢܝ ܬܘܬܒ̈ܐ ܝܢ ܓܠܘܝ̈ܐ، نازحين أو مهاجرين، ܩܒܠܝ ܠܗ ܒܫܝܢܐ ܓܘ ܡܕܝܢܬܐ ܕܝܗܢ. ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܐ ܝܕܝܕ̈ܐ ܕܐܗܐ ܕܪܫܐ، ܐܠܗܐ ܡܢܬܝ ܡܬܡܡܚ ܠܗ ܐܘ ܕܪܫܐ ܗܠ ܝܘܚ ܓܘ ܕܗܘ موضوع ܕܝܢ.